ອາດຕະມາກໍໄດ້ມານັ່ງຄຸຍກັບຫຼວງພໍ່ເຈົ້າອາວາດເພິ່ນ ທີ່ເພິ່ນຈັດງານຫຼວງຕາດົມ ທີ່ມີທຶນຊັບບໍ່ຫຼາຍປານໃດ. ມື້ນີ້ກະຊິມາຖາມເພິ່ນວ່າ ແຕ່ລະມື້ເພິ່ນໃຊ້ຈ່າຍຂອງທຸກຢ່າງ ອາຫານຫຍັງ ວາຈີປາຖະ ວ່າໃຊ້ຈ່າຍຫຼາຍປານໃດ ຫຼວງພໍ່? ນະມັດສະການຜົມ. ແຕ່ລະມື້ນີ້ກະ ຖ້າເຮົາຄ່າວໆ ກະຕົກເຂົ້າໄປປະມານເທິງຄ່າອາຫານລ້ຽງພີ່ລ້ຽງນ້ອງ ຄັບ ເທິງເຮົາກຽມການກຽມງານ ອັນນີ້ພໍແດ່ບໍ່ພໍແດ່ ກໍໄດ້ຊື້ຫາມາໃຊ້ ຫຼືວ່ານ້ຳດື່ມນ້ຳຫຍັງ ຖວາຍພະສົງອົງຄະເຈົ້າເຮົາ ຮ່ວມພະສວດອະພິທຳຕ່າງໆ ກໍຊິຕົກເຂົ້າໄປຢູ່ປະມານມື້ລະ 10,000 ກວ່າບາດນີ້ລະ. 10,000 ກວ່າບາດ. ໝື່ນເສດ ໆ ໝື່ນເສດໆ. ບາດທີນີ້ ມື້ວານຜົມໄດ້ຍິນຫຼວງພໍ່ລາວເວົ້າວ່າ ລາວໄປເປີດຮັບບໍລິຈາກມື້ວານ ໃນໝູ່ບ້ານ ກໍໄດ້ປະມານ 2,600 ບາດ ເອີຍ 2,600 ກໍເລີຍເຫຼືອຕົນລາວ. ອາດຕະມາກໍຂໍເປັນສະພານບຸນກັບຍາດໂຍມ ໄດ້ມາຊ່ວງປະມານ 19 ນາລິກາ ລວມທັງສິ້ນ 21,000 ກັບເສດໆ ກະຊິເອົາມາຖວາຍຫຼວງພໍ່ ແຕ່ວ່າກໍຊິບໍ່ປິດດອກ ແຕ່ວ່າຜູ້ໃດມີສັດທາທີ່ຈະມາຮ່ວມບຸນ ສັດທາລະບາດ ກອງບຸນລະບາດກໍພໍ ບໍ່ຫຍັງຫຼາຍດອກ ອະນຸໂມທະນາສາທຸ ແຊກັບແຊກໍໄດ້ບຸນຄືກັນ. ບາດທີນີ້ມັນກໍຊິມີຄຳຖາມອີກຄຳຖາມພວກໜຶ່ງ ເຂົາກໍຊິວ່າໂຍມບໍ່ເຂົ້າໃຈເນາະ ເປັນຫຍັງຈັ່ງມາຫາຈັດງານສົບຈັ່ງຊີ້ ເປັນຫຍັງພະຄືຕ້ອງໄດ້ໃຊ້ເງິນ ເປັນຫຍັງຄືບໍ່ຊ່ອຍກັນ? ກໍຄືເພິ່ນມາຊ່ອຍບຸນຊ່ອຍງານຈັ່ງຊີ້ນີ້ ເພິ່ນກໍບໍ່ໄດ້ມາຫວັງເອົາດອກ ກໍຢາກຝາກຍາດໂຍມຢູ່ ທີ່ທາງວັດໃຫ້ໄປກໍໃຫ້ດ້ວຍສັດທາ ສັດທາເປັນຄ່ານ້ຳຄ່າລົດ. ອາດຕະມາຊິຍົກຕົວຢ່າງ ຄືຈັ່ງປີໜຶ່ງຢູ່ທາງອຳເພີສີບຸນເຮືອງ ຈັດງານສົບພະ ພະຕາຍຄືກັນນີ້ລະ. ບາດທີນີ້ນິມົນພະເບິດເດ້ ເບິດທັງອຳເພີ ແຕ່ວ່າໃສ່ຊອງໃຫ້ເພິ່ນ ໃສ່ຊອງລະ 100 ພະ 200 300 ມື້ແລກມີຢູ່ປະມານ 300 ກວ່າຮູບ ມື້ທີສອງຍັງບໍ່ເຖິງ 30. ເອົ້າ ໃຜຢາກຊິມາ ບໍ່ມີຄ່ານ້ຳມັນ ເຮົາຕ້ອງຖວາຍຄ່ານ້ຳມັນເພິ່ນ. ນີ້ລະກໍຢາກຝາກບອກຍາດໂຍມ ກະບໍ່ຄິດຫຍັງຫຼາຍ ກະຖືວ່າຖວາຍຄ່ານ້ຳຄ່າໄຟ ຄ່າລົດຄ່າລາເພິ່ນໄປເນາະ ກະຊິໃຫ້ຫຼວງພໍ່ອະນຸໂມທະນາກັບຍາດໂຍມຈັກໜ່ອຍ. ກໍຂໍອະນຸໂມທະນານະ ໃນສ່ວນບຸນກຸສົນລະກິດ ກຸສົນລະເຈດຕະນາທີ່ຍາດໂຍມໄດ້ມີນ້ຳຈິດນ້ຳໃຈຊ່ອຍບໍລິຈາກໃນການທຳຊາປະນະກິດສົບຂອງຫຼວງຕາອຸດົມ ທຳມະໂລນະ ທີ່ເພິ່ນໄດ້ມໍລະນະພາບໄປວັນທີ 10 ນະ ປະມານ 4 ໂມງ 4 ໂມງເຊົ້າ 4 ໂມງ 10 ກວ່ານາທີ. ຂະນະນີ້ກໍຕັ້ງບຳເພັນກຸສົນຢູ່ທີ່ວັດປ່າສິລິຈະເລີນໄຊຂອງເຮົານີ້ລະ. ຄັບ ຄັບ. ທີ່ຍາດທີ່ໂຍມໄດ້ບໍລິຈາກມາ ຄືເພື່ອເປັນການຈັດການຈັດງານນີ້ ກໍຂໍອະນຸໂມທະນາບຸນ ຍາດໂຍມປາດຖະໜາສິ່ງໃດທີ່ດີແລ້ວ ບໍ່ຜິດສິນຜິດທຳ ກໍໃຫ້ສົມຄວາມມຸ່ງມາດປາດຖະໜາ ໃຫ້ລ່ຳໃຫ້ລວຍ ໃຫ້ຢູ່ດີມີສຸກທຸກທ່ານທຸກຄົນ ຕະຫຼອດປີຕະຫຼອດໄປ. ສາທຸ ສາທຸ.